ຍເບື່ອ. ຂຸມເລິກຂະໜາດເນາະ. ຢ່າຂູດເດ້. ຢູ່ນີ້ນະ ທາງເກືອບຂາດນະ. ລຽບຊາຍໄປກ່ອນເນາະ ໃຈ. ແມ່ນແທ້ເນາະ ວາກມາເລີຍ. ເຮີ້ຍ. ອາໂລ ອາໂລ ສະບາຍດີ ສະບາຍດີເນາະ. ນີ້ຢູ່ກັບເຮົາອີກແລ້ວ King of Truck ລາວ ກັບລົດຈົກວີໂກ້ງ 939 ນະ ຫຼືວ່າ 390 ນ້ຳໜັກ 37 ໂຕນ 800 ນ້ຳໜັກລວມ 60 ພໍດີເນາະ. 60 ໂຕນນີ້ແມ່ນນ້ຳໜັກລວມເນາະ ບໍ່ແມ່ນນ້ຳໜັກລົດ ລວມທັງລົດລາກທັງລົດຈົກອະ. ຕອນນີ້ຢູ່ຕີນພູເກົ້າຫຼັກ. ດຽວພາຂຶ້ນກ່ອນແລງໆ ເປັນຈັ່ງໃດ? ເບິ່ງດູ ນ້ຳໜັກ 60 ໂຕນນີ້ຂຶ້ນໄວບໍ່ ຂຶ້ນຊ້າ? 60 ໂຕນ ຫຼື 60 ຕັນ. ອັນນີ້ກະເວລາ 18 ໂມງ 18 ນາທີນະຄັບ ແຕ່ເປັນ 18 ໂມງ ໂຕນີ້ເປັນ 18 ໂມງຈີນ ມັນຈະເປັນ 17 ໂມງເນາະ 5 ໂມງອັນນີ້. ເພື່ອຊິເອົາຂຶ້ນໂຕນີ້ໄປຊົ່ວໂມງປາຍພຸ້ນນະ. ໄປ ດຽວພາໄປ. ພາເບິ່ງຍາວໆເລີຍເນາະ. ລູກພີ່ໃຫຍ່ເຮົາຍັງຢູ່ນຳຫຼັງເນາະ ເພິ່ນມ້າງລົດຢູ່ ເພິ່ນແປງຫາງເພິ່ນເນາະ. ເພິ່ນແຕ່ງຫາງເພິ່ນ ເຮົາໄປຄັນດຽວເນາະ ຄັນດຽວແລ້ວກະຄົນດຽວເນາະ ໄມ່ມີໃຜ. ໜາວ ບອກເລີຍວ່າໂຄດໜາວ ນຸ່ງເສື້ອແຂນຍາວຕະຫຼອດເລີຍ. ບາງທີມື້ນີ້ກະຈະຂຶ້ນໄປນອນຢູ່ຈຸດຊົມວິວຫັ້ນເນາະ ລະມື້ ເພາະວ່າໄປຮອດຫັ້ນມັນກະມືດແລ້ວ ລະມືດລະບໍ່ຢາກລົງເນາະ. ຄັນວ່າມັນມີສັນຍານກໍຈະນອນຫັ້ນເນາະ ຖ້າມີສັນຍານເນັດນະ ເພາະຈະນອນເບິ່ງບານເນາະ ມື້ແລງ. ມື້ນີ້ເປັນມື້ວັນທີ 18 ເນາະ ມື້ທ້າຍນະ ເບິ່ງບານຄູ່ຊິງເນາະ ວ່າໃຜຈະໄດ້ເປັນແຊ້ມໂລກເນາະ. ແຕ່ເພື່ອຄລິບຊິລົງນີ້ບໍ່ຮູ້ວ່າວັນທີໃດເນາະ ອາດຈະ 20 ກວ່າໆພຸ້ນແຫຼະ. ມາເບິ່ງວ່າເຮົາຊິໃຊ້ເວລາຈັກນາທີຂຶ້ນໄປຮອດຈຸດຊົມວິວ ໜ້າຈະບໍ່ຕ່ຳກວ່າ 2 ຊົ່ວໂມງ. ພໍດີມືດຕຶບແລ້ວແຫຼະ ຮອດເບິ່ງ. ໂຕນີ້ເປັນຈຸດເຕີມນ້ຳເນາະ ສຸດທ້າຍກ່ອນຈະຂຶ້ນ. ເບື້ອງນີ້ຈະຂຶ້ນຍາວກວ່າເບື້ອງນັ້ນເນາະ ແຕ່ວ່າມັນມີຊ່ວງໃຫ້ພັກ ແບບວ່າມັນຂຶ້ນໄກກວ່ານະ ຂຶ້ນໄກກວ່າລະ ຕ່າງແຕ່ມັນມີບ່ອນພັກ. ໂອ້ ຂຸມເລິກແທ້. ວານນີ້ວັນທີ 17 ມີລົດປີ້ນຄັນໜຶ່ງຢູ່ເທິງຫັ້ນເນາະ. ດ້ວຍໝາກກ້ວຍເນາະ ຕົກເຫວເລີຍເນາະ ໂຊເຟີລອດເສີຍ. ມີຄລິບພ້ອມໄດ໋ນະ ຄລິບເຂົາລົງຕິກຕັອກເນາະ. ທາງຂຶ້ນ 12% ເນາະ ດຽວຈະຂຶ້ນສອງຮາຍ ຕັ້ງເກຍສອງໄວ້ເລີຍ. 12% ເນາະ. ໂອ້ ເຕັງແກ ຕົກໃຈເລີຍ. ເປີດແອອຸ່ນກ່ອນລະ ເລີ່ມໜາວລະ. ນີ້ໃຫ້ລົງມາກ່ອນເນາະ. ຫັກຫົວເຂົ້າຫຼີກໃຫ້ເຂົາລົງມາເນາະ ວິດແລ້ວເຮົາກໍຫັກອອກຄືນ. ບ່ອນນີ້ນີ້ຊັນຂະໜາດໃດບ່ອນນະ ມີສອງບ່ອນນະທີ່ວ່າຊັນກວ່າໝູ່ ແຕ່ວ່າກາຍລະ 12% ນະ. ຄົນເບິ່ງນີ້ຢ້ານຫຼັບຢູ່ເນາະ ເພາະມັນຂຶ້ນຊ້າເນາະ. ຄວາມໄວ 10 ກິໂລແມັດຕໍ່ຊົ່ວໂມງເນາະ. ໃນເນີນເນາະ ໄລ່ເກຍ 3 ໄປ 3 ໂລເນາະ ດີດໄຮ 3 ໄຮໄປຕໍ່ ແລ້ວກໍໄປໄລ່ລົງຄືນເນາະ ເອົາໃຈຄວາມໄວໜ້ອຍໜຶ່ງ. ຕຽມປ່ຽນໃສ່ 2 ຄືນເນາະ ມັນຈະຊັນຄືເກົ່າ ສະປີດໄປ. ລົດຕູ້ລົງມາໜຶ່ງຄັນເນາະ. ໂອ້ ເລີ່ມເປັນຫວັດເນາະ ຖືວ່າເຈັບຄໍແລ້ວ. ແອອຸ່ນກໍຍັງບໍ່ອຸ່ນເລີຍ ເຮັດຈັ່ງໃດວະ? ຊິເອົາແວ່ນຂຶ້ນ ແບບວ່າຈະມືດເນາະ ບໍ່ເຫັນທິວທັດດີເນາະ ບໍ່ເຫັນວິວທິວທັດເດ ອົດເອົາເນາະ. ໂອ້ ລົງມາໄວແທ້ລົດເກັງນີ້. ອໍ ມາໃກ້ລົດຂ້ອຍໄດ້ເຈົ້າ. ຂາລົງເບື້ອງນີ້ອັນຕະລາຍກວ່າເບື້ອງນັ້ນເນາະ ເບື້ອງເປັນເຫວນະ ເພາະເບື້ອງນັ້ນມັນຈະລົງຍາວ ລົງຍາວ ລົງສະເໝີໄປເລີຍ ແຕ່ເບື້ອງນີ້ມັນເປັນພັກສັບຫຼອກນະ ແບບວ່າລົງສັ້ນໆ ແລ້ວກໍພຽງ ແລ້ວກໍໄປຈັກໜ້ອຍລອຍລົງອີກນະ ເປັນຕາຢ້ານໄດ໋ໂຕນີ້. ຄັນວ່າລົດຂຶ້ນມາໄດ້ທາງນັ້ນຫຼາຍໆນີ້ ແຮ່ງອຸບັດຕິເຫດແຮ່ງຊິຫຼາຍເນາະ. ອັນນີ້ລົດບັນທຸກເຂົາຂຶ້ນຟາກນັ້ນບໍ່ຢາກໄດ້ເນາະ ມັນທາງມັນເພ. ຖ້າລົດບັນທຸກຂຶ້ນໄດ້ ລົດພວກຫົວລາກຂຶ້ນໄດ້ລະແມ່ນຕຽມໂລດລະ ນັບຄັນເລີຍ ລົງອຸບັດຕິເຫດເນາະ. ນີ້ຈະພຽງໄປໜ້ອຍໜຶ່ງ ແລ້ວກໍຂຶ້ນໄປອີກເນາະ ພຽງຂຶ້ນ ພຽງຂຶ້ນຢູ່ຕະຫຼອດເນາະ ເບື້ອງນີ້ ແຕກຕ່າງກັບເບື້ອງນັ້ນເນາະ. ມສູງຂຶ້ນ ສູງຂຶ້ນແລ້ວເນາະ. ຂໍສະປີດໜ້ອຍໜຶ່ງ ສະປີດໄປເນີນນີ້ ເຮົາຊິຂຶ້ນເກຍໃດ ຕ້ອງໃສ່ໃຫ້ທັນເດ້. ຄັນເຮົາໄດ້ສະປີດໄປນະ ແບບເຮົາບໍ່ຕັ້ງເລກຢູ່ນີ້ນະ ນີ້ອ່ານໄວ້ວ່າຕ້ອງຂຶ້ນ 3 ໂລນີ້ ຢຽບໄປກ່ອນ. ຂ້ອຍນີ້ເຮັດຫຼາຍຄົນຖອນຕໍ່ແລ້ວເດ້ ຫຼອກຕາເນາະ ເບິ່ງຄືບໍ່ຊັນນີ້ເນາະ. ໂອ້ ແຕ່ຫຼາຍຄົນລະຂ້ອຍຄືກັນເນາະ ໄລ່ກຽວຖ້າໄດ້ຖອນຕໍ່ຂຶ້ນເລີຍ. ມີລົດດຳໜຶ່ງຄັນນຳຫຼັງ ໜ້າຈະເປັນ 12 ລໍ້. ກໍຈະ 12 ລໍ້ແຊງແລ້ວ ມີລົດມາ. ໂອ້ຍ ຂຸມເລິກແທ້ ຕາຍເບື່ອ. ລໍລົດນ້ອຍຄັນນີ້ກ່ອນເນາະ. ຈະພຽງໜ້ອຍໜຶ່ງ ບໍ່ຊັນປານໃດ ເນີນໆໜ້ອຍດຽວ. ຈັງຫວະນີ້ຕ້ອງໄດ້ໄລ່ເບິດທຸກເກຍເນາະ 2 ໂລ 2 ໄຮ 3 ໂລ 3 ໄຮເນາະ ອັນນີ້ 3 ໂລ ດີດໄຮ. ຄັນເຮົາໃສ່ຂ້າມໄປເລີຍມັນຈະໜັກເນາະ. ເປັນບ່ອນຊົມວິວກໍຄັກແລ້ວເນາະຢູ່ນີ້. ລົງເນີນໜ້ອຍໜຶ່ງ. ຂຶ້ນເນາະ ຕ້ອງປ່ຽນໃສ່ສີ່. ເລີ່ມມືດແລ້ວເນາະ ຂຶ້ນມາແປັບດຽວນະ. ອັນນີ້ລົດດາມເນາະ ໜ້າຈະຈອດພັກ. ຂຶ້ນອີກແລ້ວເນາະ ເນີນຂຶ້ນໄປແລ້ວກະເລີ່ມເນີນຊັນຂຶ້ນ ຊັນຂຶ້ນ. ດຽວຈະບືນເກຍສີ່ໄປກ່ອນ ແລ້ວຈັ່ງໄປໃສ່ສອງຄືເກົ່າເນາະ ເກຍເກົ່າ. ອັນນີ້ເປັນຮ່ອມໜ້າຜາເນາະ ຊ້າຍມືກໍໜ້າຜາ ຂວາມືກໍໜ້າຜາເນາະ. ປ່ຽນສອງຄືນເນາະ. ບໍ່ມີສັນຍານເນາະແຖວນີ້. ເຮົາຈະຂຶ້ນໄປເທິງຈົນຮອດຄ້າຍທະຫານພຸ້ນເນາະ. ລົດດາມໜຶ່ງຄັນເນາະ ນຳຫຼັງ. ເຂົາບໍ່ແມ່ນຄັນເມື່ອກີ້ຊະຫວາ? ໜ້າຈະບໍ່ແມ່ນ ຄືກັນເນາະ ແຕ່ງຄ້າຍກັນ ທີມງານດຽວກັນ. ໄປເລີຍຄັບ. ອ້າວ ລົດຄັນນີ້ເຂົ້າມາຖິ້ມຢູ່ນີ້ແຕ່ຕອນໃດ? ໄຟໄໝ້ເນາະ. ບໍ່ໝັ້ນໃຈວ່າຂຸມທາງໜ້ານີ້ເຂົາຖົມແລ້ວຫຼືຍັງເນາະ. ເດັດ ມີລົດມາຫວາ? ຕາຍເບື່ອ ຫຼືວ່າໄລ່ເກຍຜິດຫວາ? ໂອ້ ມີລົດລົງມາເນາະ. ເວນກຳຂ້າພະເຈົ້າໄດ້ຖອນຕໍ່ແລ້ວ. ໂອ້ໂຫ ຂຸມເນາະ ມີລົດເພອີກ. ນີ້ແຫຼະ ຊັງບ່ອນນີ້ແຫຼະເນາະ ເລິກ ໄປໄດ້ບໍ່ນໍ? ອໍ ຂຸມເລິກແທ້ ຕາຍເບື່ອ. ຂຸມເລິກຂະໜາດເນາະ. ຢ່າຂູດເດ້. ຢ່າຟຣີເດີ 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 ຢ່າຟຣີເດ້. ໜຶ່ງຫາຍເນາະ ສອງບໍ່ໝັ້ນໃຈວ່າຊິເຂົ້າບໍ່. ເຂົ້າເສີຍ ສອງຫາຍເລີຍ ດີດໄວ້ ລອບສູງໆໜ້ອຍໜຶ່ງ ຢ່າພາເຂົ້າໄປ ປຶບ ໂອເຄ ຕັດຕໍ່. ມືດແລ້ວເນາະ ບໍ່ທັນຮອດໃສຊ້ຳ. ລົດລົງມາໜຶ່ງຄັນເນາະ ເຫັນແຕ່ໄຟ. ຂາຂຶ້ນນີ້ຢ້ານແຕ່ຂາລົງມາເນາະ ຢ້ານລົດລົງມາແລ້ວເບຣກບໍ່ຢູ່ນະ ຢ້ານໆນະ. ໄຟລາວບໍ່ທຳມະດາ ບໍ່ໝັ້ນໃຈວ່າຈີນຂັບເອງບໍ່ເນາະ ໜ້າຈະແມ່ນຈີນຂັບເອງເນາະ ກັບສະໄຕລົດແບບນີ້ ເຈົ້າຂອງລົດມາເອງເນາະ. ມີໂຄ້ງໜຶ່ງເນາະ ຂ້ອຍຢ້ານທີ່ສຸດຂຶ້ນມາເສັ້ນນີ້ ດຽວຈະບອກນະວ່າໂຄ້ງໃດ ຢູ່ເທິງນີ້ເນາະ ອີກໄກເຕີບ 2 ຫຼັກເນາະ. ຕ້ອງໄດ້ຕີວົງໄວ້ກວ້າງໆເນາະ. ມີລົດເພອີກແລ້ວ. ບໍ່ວ່າແຕ່ເຂົາເນາະ ເຮົາກໍເຄີຍເພເນາະ ຢູ່ນີ້ເນາະ. ເຮົາເພຢູ່ທາງຫຼັງຫັ້ນເນາະ ຢູ່ລຸ່ມເມື່ອກີ້ນີ້. ນີ້ໜ້າຈະແມ່ນໂຊເຟີລົດເນາະ ໄປແບກເອົາຟືນມາດັງໄຟນະ ແກ້ໜາວ. ປະສົບການແບບນີ້ເຮົາເຈີມາແລ້ວເນາະ ເຄີຍນອນແລ້ວເນາະ. ອໍ thank you. ຄົນຮູ້ຄວາມເນາະ ຈອດຖ້າເລີຍ. ດ້ຕີວົງເຜື່ອໄວ້ວ່າລົດມາເຮົາກໍຫັກເຂົ້າເນາະ. ແຕ່ມັນຖືກຈັງຫວະຜູ້ຫຼີກບໍ່ເປັນຫັ້ນນະ ເຂົາຈອດຈຶກຈັ່ງຊີ້ເນາະ ເຮົາກໍຫັກເຂົ້າເລີຍ. ບາງເທື່ອຖ້າເຮົາບໍ່ຕີວົງໄວ້ ເຮົາໂຄ້ງໄປທຳມະດານີ້ ແລ້ວຖືກຄັນລົດມາ ແລ້ວເຂົາຫຼີກເຮົາບໍ່ເປັນນະ ເຂົາໄປຈອດຈຶກໄວ້ຫັ້ນ ແລ້ວແມ່ນເຮົາລ້ຽວບໍ່ວິດແຫຼະ. ຄັນເຂົາມາປຶບ ແລ້ວມາເລີຍໄຄຢູ່ ຄັນເຂົາມາແລ້ວເຂົາບໍ່ຮູ້ແນວຊິໄປຫັ້ນນະ. ປະມານ 17 18 ກິໂລເນາະ ແຕ່ນີ້ຫາບ່ອນຊົມວິວ ເພາະວ່ານ້ຳເຟືອງນີ້ຂົວຕົວນັ້ນ 16 ກິໂລ ໂອ້ ໄກເຕີບເນາະ. ມັນບໍ່ລວມແຕ່ລຸ່ມຂຶ້ນມານີ້ ໂອ້ຍ ຊິ 20 ກວ່າໄດ໋ນີ້. ຫາຢູ່ຈະພຽງເນາະ ພຽງແລ້ວກໍຂຶ້ນອີກ. ມີຣີໂວມາໜຶ່ງຄັນ. ເລີ່ມຂຶ້ນອີກແລ້ວເນາະ. ດຽວໃສ່ສອງໄວ້ເລີຍ ແຕ່ພີ້ເລີຍ. ມາຫ້າເນາະຕອນນີ້. ຕຽມຊະລໍໄວ້ ລໍຈັງຫວະ. ໂຄ້ງນີ້ກໍເປັນຕາຢ້ານເນາະ ຢ້ານລົດລົງມາໃສ່ ເພາະວ່າສ່ວນຫຼາຍລົດເບກບໍ່ຢູ່ ມາລົງມາເບື້ອງພີ້ເບິດໄດ໋ ລົງມາໃສ່ເບື້ອງນີ້ ລົງມາເບື້ອງນີ້ ເບື້ອງນີ້ເບິດເນາະ. ສົມມຸດວ່າຖືກຈັງຫວະເຮົາໄປແລ້ວເຂົາລົງມາໃສ່ພໍດີເນາະ ແຕ່ເປັນຕາຢ້ານເນາະ. ຕຽມຕະຫຼອດນະ ຕຽມໂດດຕະຫຼອດນະ ໂດດໄປຫ້ອງແຄັບພຸ້ນເນາະ ຄັນມີບັນຫາໂດດໄປພີ້ເລີຍເນາະ. ຕຽມໄວໆນະ ສົມມຸດວ່າມັນທັນນະນະ ແຕ່ກໍບໍ່ຮູ້ຊິທັນບໍ່ເນາະ ແຕ່ກໍກັນໄວ້ເນາະ ເຮົາມີສະຕິໄວ້ແລ້ວກໍຖືວ່າຍັງດີກວ່າເຮົາຊະລ່າໃຈໄປ ເທື່ອມັນຖືກເຄາະຮ້າຍຂອງເຮົາກໍມີເນາະ. ເພາະວ່າເຫດການແບບນີ້ເກີດແລ້ວເນາະ ກັບທາງເສັ້ນນີ້ ຢູ່ໂຄ້ງລຸ່ມພຸ້ນເນາະ ຢູ່ພຸ້ນ ກ່ອນເຮົາຊິຖ່າຍຄລິບອັນນີ້ ມີຄ້ອຍໜຶ່ງເນາະ ລົດ 12 ລໍ້ ອາດຈະປະມານປີກາຍນີ້ເນາະ ປີກາຍປີກ່ອນນີ້ 12 ລໍ້ລົງໄປເນາະ ຍັດເຂົ້າລົດລາກ ກຳລັງຂຶ້ນມາ ໂຊເຟີລົດລາກຕາຍຄາທີ່ເລີຍເນາະ ເສຍຊີວິດຄາທີ່ເລີຍ. ຖືກອັດມາຊີ້ແຫຼະ ລົດມາກໍອັດເຂົ້າຊີ້ນະ. ຫວັງວ່າຈະບໍ່ມີເຫດການແບບນີ້ຊ້ຳອີກເນາະ ກັບທາງເສັ້ນນີ້. ຕົວຄວາຍບໍ່ໜາວບໍ່ເນາະ? ຄ້ອຍຕ່ຳເຮົາມັນຢາກສູງໜ້ອຍໜຶ່ງ ເວລາຂຶ້ນພູຊີ້ນີ້ແຮງຄັກເນາະ. ເວລາໃສ່ໜັກຂຶ້ນພູຊີ້ນະແມ່ນ ໂອ້ຍ ໄຟຕ່ຳນີ້ເຍືອງຕາແຫຼະ ໜ້າມັນເບີດນະ. ໃສ່ໜັກໜ້າມັນກໍຍົກຂຶ້ນເນາະ ເວລາເຮົາບືນພູອີກ ໜ້າເບື້ອງນີ້ກໍຍົກຂຶ້ນອີກ ແຮງເປັນເຫຼື້ອມຕາເຂົາເນາະ. ປິດໄດ້ກໍປິດເນາະ. 12% ເນາະ. ຢູ່ເທິງນີ້ໂຄ້ງຂ້ອຍວ່ານີ້ ໂຄ້ງເປັນຕາຢ້ານນີ້ ໂຄ້ງຊ້າຍເທິງນີ້ເນາະ ລົດເອົາຕະຫຼອດເລີຍຢູ່ນີ້. ຊິບອກສາເຫດເລີຍນະວ່າມັນເປັນຫຍັງ ມັນຄືມັກລົງເນາະ. ບອກຈຸດອັນຕະລາຍໄວ້ເລີຍ ຈຸດຄົນມັກເຜີກັນວ່າຊັ້ນຊະ. ລົດຈັກກໍຍັງໄດ້ຂຶ້ນເກຍສອງເນາະ ເກຍສອງ ເກຍສາມ ໜ້າຈະເກຍສອງເນາະ ເກຍສາມໜ້າຈະບໍ່ໄຫວເນາະ. ນີ້ເນາະ ໂຄ້ງຊ້າຍນີ້ເນາະ ທາງໜ້ານີ້ເນາະ ເປັນຕາຢ້ານເນາະ ເວລາເຮົາຂຶ້ນໄປ ເພາະວ່າລົດລົງນີ້ຫຼາຍເດ້ ຍັດລົງເບື້ອງນີ້ເລີຍເນາະ ປີນລົງເບື້ອງນີ້ເລີຍ ຂ້າມເລນມາໃສ່ເຮົາເລີຍນະ ລົງມາ ມັນເອົາບໍ່ຢູ່ເນາະ ເບຣກບໍ່ຢູ່. ສາເຫດທີ່ເບຣກບໍ່ຢູ່ນະ ດຽວຊິອະທິບາຍ ດຽວຂໍວິດໂຄ້ງໜ້ອຍກ່ອນ. ແມ່ນເນາະ ຮອຍລົດປີ້ນນະນີ້ ຂ້າງນີ້ ຫຼາຍແລ້ວເນາະ ຢູ່ນີ້. ໄດ້ຕຽມໄວ້ແລ້ວເນາະ ມັນມາໄວຂະໜາດໃດ ຖ້າມັນລົງມັນເອົາບໍ່ຢູ່ນະ ມັນບໍ່ໄດ້ຄອຍມາເດ້ ມັນຊັດປຸດມາເລີຍເນາະ. ສອງ ຕ້ອງໄດ້ສອງພີ້ລະ. ລອດໄປ. ສັງເກດເນາະ ບາດນີ້ເນາະ ຢູ່ນີ້ຊັນຂະໜາດໃດ ທາງໜ້ານີ້ ຢູ່ນີ້ກໍຊັນແລ້ວເນາະ ໄປມັນຊິສຸດນີ້ຊັນນີ້. ໄປສັງເກດໄປນຳກັນ ມັນເປັນຫຍັງມັນຄືມັກລົງ. ມັນກໍຂຶ້ນປົກກະຕິເນາະ ກໍຄືວ່າບໍ່ມີຫຍັງເນາະ ບໍ່ມີຫຍັງເປັນຕາຢ້ານແມ່ນບໍ່? ແຕ່ບາດນັ້ນ ຟາກນັ້ນມາພຸ້ນ ດຽວໄປຮອດກ່ອນລະ ບ່ອນຮອມນາພາແຫຼະ. ມີລົດມາລະ. ບໍ່ ຄົນເຂົາລຶ້ງທາງ ເຂົາຈະຄ່ອຍມານີ້. ຊັນຂະໜາດໃດ ວ່າບໍ່ແມ່ນບໍ່ຊັນໄດ໋ຢູ່ນີ້ນະ. ເຫັນບໍ່ ຄົນເຂົາລຶ້ງເຂົາຈະຄ່ອຍ. ເຮົາປ່ອຍລົງມາແລ້ວໄປຢຽບເບກນີ້ ມັນເອົາບໍ່ຢູ່ເນາະ ເບກມັນເອົາບໍ່ແພ້ເນາະ. ບ່ອນນີ້ແຫຼະເນາະ ຊັນກວ່າໝູ່ ແຮງຕົກຕະຫຼອດມາ. ໄປ ປ້າຍໂຄ້ງອັນຕະລາຍກໍມາຕິດໄວ້ຢູ່ລຸ່ມພີ້ເນາະ ບໍ່ທັນແລ້ວເນາະ ເຫັນປ້າຍກໍບໍ່ທັນແລ້ວ ປ່ອຍລົງໄປລະ. ປ້າຍຄວນມາຕິດໄວ້ຢູ່ເທິງພີ້ເນາະ ໄປຕິດຢູ່ລຸ່ມນະ ເອົາບໍ່ທັນລະ. ນີ້ ເອົາສາເຫດເນາະ ຄືຈັ່ງຊີ້ແຫຼະ ມັນມາ ມັນເປັນເນີນເດ້ ມັນພຽງເນາະ ຢູ່ນີ້ເນາະ ຂຶ້ນສຸດແລ້ວມັນພຽງ. ເນາະ ມັນຈະພຽງເນາະ ບັດນີ້ເນາະ. ສ່ວນຫຼາຍຂາລົງມາ ລົງມາບໍ່ທັນ ມັນເປັນເນີນລົງມາເດ້ ມັນບໍ່ຊັນເດ້. ລົງມາ ລົງມາຮອດນີ້ລະລົງເລີຍຫັ້ນນະ ແບບບໍ່ປ່ຽນເກຍ ຄັດເລກລົງ ແບບບໍ່ຊະລໍຄວາມໄວລົງຫັ້ນນະ ແບບມາແບບຄືມາແບບຕອນເນີນໆ ມາຮອດບ່ອນນີ້ລະລົງໄປເລີຍ ບໍ່ປ່ຽນເກຍ ແຕ່ຢູ່ພີ້ເນາະ ແລ້ວກໍໄດ້ລົງໄປ ແລ້ວກໍເອົາບໍ່ຢູ່ແລ້ວບັດນີ້. ມັນເປັນພຽງບັດນີ້ ພຽງເນີນທຳມະດາເນາະ ແບບລົງເນີນໆມາ ແລ້ວກໍຮອດບ່ອນຊິລົງໂຕນີ້ນະ ລະພາກັນລົງເລີຍນະ ລົງແບບຄືລົງມາຕອນນີ້ນະ ຄືລົງມາຊ່ວງນີ້ນີ້ ລະລົງໄປເລີຍ ເຮັດແບບຄືລົງຕອນນີ້ລົງໄປເລີຍ ລະເອົາບໍ່ຢູ່ແລ້ວບັດນີ້. ຢຽບເບຣກກໍບໍ່ຢຸດເນາະ ຊິປ່ຽນໃສ່ເກຍຕ່ຳກໍບໍ່ໄດ້ລະ ໄປມາປົດເກຍອອກປຸບ ເປັນເລກວ່າງ ແຮງໄວກວ່າເກົ່າຊ້ຳ ໃສ່ເລກຫຍັງກໍບໍ່ເຂົ້າບາດນີ້. ນະ ນີ້ຄືສົມມຸດລົງມາເນີນໆແບບນີ້ນະ ນີ້ ລົງມາຈັ່ງຊີ້ລະລົງໄປເລີຍນີ້ ຮອດບ່ອນຊັນລະໄປເລີຍ ບໍ່ປ່ຽນເກຍ ຊ້າລົງຫັ້ນນະ. ແລ້ວກະແຈບເນາະ ບໍ່ລອດ ຫຼາຍໆແລ້ວເນາະ. ສາເຫດທີ່ວ່າລົດປີ້ນນະ ບໍ່ແມ່ນວ່າເຂົາລົງໄວເນາະ ເຂົາບໍ່ຮູ້ຈັງຫວະ ບໍ່ຮູ້ຈຸດອັນຕະລາຍ ບໍ່ຮູ້ວ່າຄວາມສາມາດຂອງເບຣກຫັ້ນມັນມີສ່ຳໃດ ມັນສາມາດເອົາຢູ່ສ່ຳໃດ ຄ່ອຍສ່ຳໃດ. ໂອ້ ມີໝາກຫີນເວີຍ ມີງ່າໄມ້ເນາະ ໜ້າຈະມີລົດເພເນາະ. ເຫັນບໍ່ ແຖວນີ້ມັນເປັນເນີນເດ້ ເນີນລົດລົງມາໄວ ເບື້ອງນີ້ແຫຼະເປັນຕາຢ້ານເນາະ. ມີພົດໄມ້ເນາະ ແຕ່ບໍ່ຮູ້ວ່າຈະມີລົດເພບໍ່ ຫຼືວ່າໄປແລ້ວ ໜ້າຈະໄປແລ້ວເນາະ. ບໍ່ໝັ້ນໃຈວ່າ 3 ໂລຂຶ້ນບໍ່ ມີໂນນໜ້ານີ້ ລອງເບິ່ງ. ຕົວນີ້ກໍຊັນນະ ຈະງອກໜ້ອຍດຽວ 3 ໂລລອດບໍ່ ລອງເບິ່ງ ສະປີດໄປເລີຍເນາະ. ໄຫວຢູ່ເນາະ. ຄລິບເຮົາມີປະໂຫຍດເນາະ ເບິ່ງໄວ້ເນາະ ມືໃໝ່ ຜູ້ບໍ່ມີປະສົບການ ເລື່ອງທາງຂຶ້ນພູລົງພູເຮັດຈັ່ງໃດ. ລົດນຳຫຼັງເນາະ ບໍ່ມອດໄຟສູງເລີຍເວີຍ ແຍງໄຟໃສ່ກັນອີກເວີຍ. ນີ້ພຽງເນາະ ບາດນີ້ພຽງແລ້ວກໍຂຶ້ນໂຕໃກ້ຊິສຸດນີ້ເນາະ ໂຕນີ້ກໍລ່າສຸດກໍລົດລົງແລ້ວ ດຽວຈະບອກຈຸດລົດລົງ ລົດຕົກເຫວພີ້ເນາະ. ຂ້ອຍຖ້າຈື່ເບິດແລ້ວເນາະ ຖ້າຈື່ດີຄືຫຍັງນີ້ ບໍ່ຈື່ບໍ່ໄດ້ເນາະ ອັນຕະລາຍ. ເອົາສະປີດຂຶ້ນໄປກ່ອນ ເປັນເນີນ ຈັ່ງໃດກໍໄດ້ຂຶ້ນເກຍ 2 ຄືເກົ່າເນາະ. ຕອນນີ້ຂໍຊົງກ່ອນ. ໄປເລີຍ ໄປເລີຍ ໄປເລີຍ. ຢ້ານດອກ ມັນກໍຢ້ານລົດລົງມາ ເຂົາມາ ມັນເບຣກບໍ່ຢູ່ ເປັນຕາຢ້ານເດ້. ຊິຮອດຊົ່ວໂມງແລ້ວເນາະ ຄລິບເຮົາ. ບໍ່ທັນສຸດຊ້ຳ ເບິ່ງເອົາເນາະ ຄວາມຍາວ ທັງສັ້ນທັງຍາວ. ປິດໄຟກ່ອນ. ອໍ ເຈັບໜ້າຜາກລະ ຮັດດົນໂພດ. ມື່ນນ້ຳເວີຍ ຢາກຟຣີ. ເຂົາເຈົ້າປ່ອຍນ້ຳລົງຫຼາຍພຸ້ນເນາະ ຟຣີເວີຍ. ໂອ້ ຕາຍເບື່ອ ຫຼີກບໍ່ໄດ້ຊ້ຳ ຕ້ອງໄດ້ຢຽບນ້ຳຂຶ້ນເລີຍ. ຟຣີເນາະ. ໂອ້ຍ ລອດບໍ່ເນາະ ລອດບໍ່ເນາະ ລອດບໍ່ເນາະ. ເຈີນ້ຳແລ້ວຟຣີເນາະ. ດຽວພະຍາຍາມຫຼີກກ່ອນ. ເມື່ອກີ້ມີບັກຫີນເນາະ ຫຼີກບໍ່ໄດ້. ຫຼີກໄດ້ລະ. ລົດນຳຫຼັງໜຶ່ງຄັນ. ແຊງໄປເລີຍ ແຊງໄປເລີຍ. ແລ້ວກໍຈະຮອດຈຸດລົດຕົກແລ້ວເນາະ. ຊ້າຍມືນີ້ເປັນເຫວເດ້ ເລິກຂະໜາດໃດ. ປິດໄຟກ່ອນເນາະ. ດຽວອີກ ລົງມາໄວແທ້ຄັນນີ້ ບໍ່ຢ້ານຫວາ. ຮອດແລ້ວເນາະ ຈຸດລົດຕົກຊ້າຍມືເນາະ. ຍັງບໍ່ໄດ້ກູ້ຊາກເທື່ອເນາະ. ເຮົາບໍ່ເຫັນເນາະ ຢູ່ຟາກນັ້ນເນາະ. ນີ້ນະ ຊ້າຍມືນີ້ ນີ້ ຮາວນີ້ ນີ້ແຫຼະເນາະ ຢູ່ລຸ່ມນີ້ແຫຼະເນາະ. ບໍ່ເຫັນເນາະ ມືດລະ. ຊັດລົງມາເລີຍເນາະ. ໂຊເຟີລອດເສີຍເນາະ ດວງແຂງຂະໜາດ ໄດ້ໄປງັດເອົາ. ກໍຄິດວ່າມັນເປັນຕາຢ້ານ ແຕ່ເບື້ອງນັ້ນບໍ່ແມ່ນເລີຍເນາະ ເບື້ອງນີ້ແຮ່ງເປັນຕາຢ້ານເນາະ. ມີແຕ່ວ່າເປັນຕາຢ້ານບ່ອນດຽວຫັ້ນ ບໍ່ແມ່ນໃດເນາະ ທາງເສັ້ນນີ້. ແຕ່ບ່ອນຄົດບ່ອນດິນເຈື່ອນຫັ້ນມັນເປັນຕາຢ້ານ ບໍ່ແມ່ນເນາະ ທາງພີ້ເປັນຕາຢ້ານກວ່າເນາະ. ຈະປ່ຽນເກຍເນາະ ຄັນລົງລ່າສຸດນີ້ ມາຮອດນີ້ໜ້າຈະປ່ຽນເກຍລົງ. ຖ້າລາວລົງໄວມາ ລົງໄວມາແຕ່ທຳອິດ ລາວໜ້າຈະບໍ່ຮອດຫັ້ນເນາະ ລາວໜ້າຈະລົງແຖວພີ້ແລ້ວ ລາວໜ້າຈະມາລົງມາຮອດນີ້ບ່ອນພຽງນີ້ ແລ້ວລາວໜ້າຈະປ່ຽນເກຍໃຫຍ່ລົງໄປອີກ. ຖ້າລາວລົງໄວມາແຕ່ເທິງຫັ້ນເລີຍ ລະແມ່ນບໍ່ລອດແຖວນີ້ເນາະ. ແຕ່ເຫວນະ ບັກເລິກໆເດ້ນະ. ອ້າຍ ມືນ້ຳອີກລະ ແບບນີ້. ຟຣີເນາະ ຟຣີລະ ຟຣີລະ ຟຣີລະ. ໄດ້ຢູ່ເນາະ ເອົາ ຟຣີ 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 ຟຣີລະຕ້ອງຜ່ອນເນາະ ຟຣີລະເລັ່ງບໍ່ໄດ້ເນາະ ຟຣີລະເລັ່ງແຮ່ງຟຣີເນາະ. ລົດຂຶ້ນມານຳຫຼັງເນາະ ສາດໄຟສູງຍັງມົວມັນເລີຍຕອນນີ້. ລົດຈັກກໍອັນຕະລາຍເດ້ ເຈີນ້ຳນີ້ຢາກມື່ນເດ້. ຄັນຫຼັງເນາະ ສາດໄຟສູງມາເລີຍ ດຽວຕ້ອງໄດ້ເອົາຄືນເນາະ ຈັ່ງຊີ້ ຄັນບໍ່ມອດໃຫ້ນະ. ລົດຈົກບັງຊື່ໆເນາະ ອັນນີ້ບໍ່ເຫຼື້ອມປານໃດ. ໄປ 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 ບໍ່ມີລະ. ດຽວຕ້ອງເຈີເອົາຄືນເນາະ ເອີຍເນາະ ເຈີເອົາຄືນເນາະ. ຕໍ່ໄຟເສີມຕ້ອງເຮັດສະວິກແມ້ເນາະ ຕໍ່ LED ແລ້ວພັດວ່າບໍ່ເຮັດສະວິກໃສ່ ໄປຕໍ່ຕົງເລີຍ. ນີ້ເປັນຈັ່ງໃດເຈົ້າ ຄັກບໍ່? ຄັກບໍ່? ບໍ່ເຫັນເນາະ ຕ້ອງອອກຂ້າງໃຫ້ເຫັນ ໃຫ້ເຫັນແວ່ນ ໃຫ້ເຍືອງຕາ ໃຫ້ເຍືອງຕາເນາະ ຈັກເຫຼື້ອມເນາະ. ໃສ່ໄຟເສີມຕ້ອງໄດ້ເຮັດສະວິກຕ່າງເນາະ ຈະໄປຕໍ່ເລີຍບໍ່ໄດ້ເນາະ ມັນເຫຼື້ອມຕາຄົນອື່ນເນາະ. ແບບນີ້ແຫຼະເນາະ ຕຳຫຼວດເຂົາຈັ່ງປາບຫັ້ນ ຄັນວ່າຕໍ່ມົ້ວຊົ່ວໄປເບິດ. ດຽວຈອດປ່ຽນແບັດເຕີຣີກ່ອນເນາະ ສຸດແລ້ວເນາະ. ດຽວຈະລົງໄປນີ້ ແລ້ວກະລົງໃສ່ຄ້າຍທະຫານ ໃສ່ອ່າງພູບ່ອນງາມໆເນາະ ແລ້ວກະຂຶ້ນໄປບ່ອນຊົມວິວ. ຈອດປ່ຽນແບັດກ້ອງມາໜຶ່ງລະ ຊົ່ວໂມງໜຶ່ງລະ. ໂອ້ ຊົ່ວໂມງໜຶ່ງພໍດີເນາະ. ປ່ຽນຮຽບຮ້ອຍແລ້ວ ເຫຼືອ34%. ມັນລົງເນາະ ຕ້ອງໄດ້ລະວັງໜ້ອຍໜຶ່ງ ຢ້ານມັນປຽກ. ແລ່ນຂຶ້ນໜ້ອຍໜຶ່ງເນາະ ໜາວ. ຄືເກົ່າເນາະ ຫຼິ້ນຊອບຣີທາດ ປະຢັດເບກ ເບກອີຮອນເນາະ. ກາງຄືນກໍຈື່ເນາະ. ເຈັດລົດມາ. ມີບາງຄອມເມັນເນາະວ່າຕາລົດບໍ່ແຈ້ງເນາະ ມັນແຈ້ງເນາະ. ໂອ້ຍ ມັນບໍ່ແຈ້ງເລີຍ ຕັ້ງແຕ່ວ່າມັນບວກກັບຟິມເຂົ້າໄປແດ່ ແລ້ວກໍກ້ອງທີ່ວ່າມັນຖ່າຍກາງຄືນບໍ່ຄ່ອຍດີ ມັນກໍເລີຍຈະມືດໆໜ້ອຍໜຶ່ງເນາະ. ທີ່ຈິງມັນແຈ້ງເນາະ ເບິ່ງຕາເປົ່ານີ້ແຈ້ງ ເຫັນເບິດແຫຼະ ທາງຂ້າງກໍຍັງເຫັນເບິດເນາະ. ແຕ່ໃນກ້ອງມັນອາດຈະເບິ່ງແບບບໍ່ແຈ້ງເນາະ. ເຊັດ ແຊງຂຶ້ນມາ. ລົງເນາະ ສະລໍນະ. ຈັກໜ້ອຍໄປທາງໜ້າຈະມີສັນຍານ ເຕັມຕຶກແລ້ວເດ້. ຫຼີກນ້ຳເນາະ ບໍ່ຢາກຢຽບຮ່ອງນ້ຳ ມື່ນ ລົດຂຶ້ນມາ. ຢ້ານແຕ່ໝາກຫີນເນາະ ມັນບໍ່ເຫັນເວລາໂຄ້ງໄງ ແບບເຂົາໝາກຫີນເຂົາເຈົ້າມາໝູນລໍ້ໄວ້ແລ້ວກໍບໍ່ອອກຫັ້ນນະ. ດຽວພາໄປເບິ່ງຮອດບ່ອນຊົມວິວເນາະ ບ່ອນເຮົາຈອດລະ ໜ້າຈະພັກຢູ່ຫັ້ນແຫຼະ. ຈື່ໄດ້ຄືມີສັນຍານຢູ່ເນາະ ຄືວ່າເຂົາດຶງສັນຍານຂຶ້ນໄປແລ້ວ ແຕ່ກີ້ບໍ່ມີເນາະ ຢູ່ບ່ອນຊົມວິວ. ມັນຕ້ອງມີສັນຍານເນາະ ຄັນບໍ່ມີສັນຍານຕ້ອງໄດ້ບືນລົງໄປຕໍ່. ຄັນຢູ່ອັນນີ້ແທ້ມີເນາະ ຢູ່ຄ້າຍທະຫານນີ້ມີເຕັມເລີຍ ແຕ່ວ່າບໍ່ຢາກຈອດ ບ່ອນຈອດມັນບໍ່ສະດວກ ມັນໄດ້ຖອຍເຂົ້າໄປໃນພຸ້ນ. ເດີ່ນມັນກວ້າງຢູ່ ແຕ່ວ່າທາງເຂົ້າມັນບໍ່ອຳນວຍປານໃດ. ບໍ່ຕ້ອງແປກໃຈເນາະ ເປັນຫຍັງຄືບໍ່ມີບ້ານເນາະ ທາງຂຶ້ນພູເກົ້າຫຼັກເນາະ ມັນເປັນທາງຕັດໃໝ່ ທາງທະລຸໃໝ່ ມີແຕ່ທະຫານເນາະມາເຮັດ ທະຫານຂຶ້ນມາປາບກຸ່ມຄົນທີ່ວ່າກຸ່ມຄົນບໍ່ດີເນາະ ຄົນທີ່ວ່າມັກກໍ່ການຮ້າຍຢູ່ພາຍໃນປະເທດເຮົາ ມັກສ້າງສະຖານະການຍິງລົດຍິງລາງເນາະ. ທະຫານ ນສັ່ນ ບໍ່ແມ່ນດອກ. ລົງສີ່ກໍໄດ້ເນາະ. ກົດຊອບຈັກລົງໄປ ກົດຣີທາດລົງໄປເນາະ ຢຽບເບຣກນຳ. ດິນສາມຢ່າງເນາະ ມັນກໍລົງໄດ້ໄວ. ຖ້າມີນ້ຳນີ້ແຮ່ງລົງມ່ວນເລີຍເນາະ. ຫາຍຫ່ວງເລື່ອງເບຣກໄໝ້. ອັນນີ້ຂະໜາດນ້ຳໜັກ 60 ໂຕນເລີຍເດ້ 60 ຕັນເລີຍເດ້ ນ້ຳໜັກລວມ. ເພາະວ່າລົດເປົ່າເຮົາມັນ 22 ໂຕນປາຍເນາະ. ເນາະ ລົດມັນດີ ລະບົບມັນດີ ເຮົາກໍໝັ້ນໃຈເນາະຄັບ. ເຮົາເຄີຍຂັບລົດເກົ່າມານະ ແບບລະບົບຫຼູໆມານະ ມາເຈີແບບນີ້ກໍໝັ້ນໃຈເນາະ. ລົດຂຶ້ນມາເນາະ ໂອ້ໂຫ ລົດອີ່ຫຍັງ ຂຶ້ນຫຼືລົດລົງເນາະ. ມືດແທ້ ຄືວ່າມີຂຸມນະ ຖ້າຈື່ໄດ້. ໂອ້ ແມ່ນແທ້. ໂອ້ໂຫ ເລິກແທ້. ລົງໄປນີ້ກໍຮອດຄ້າຍທະຫານເນາະ. ທົດສອບລົງໄປ ມີທ່າລົງໄປຄືເກົ່າເນາະ. ຂຸມເນາະ ຂຸມອີກແລ້ວບ່ອນນີ້. ປີກາຍນີ້ວ່າເປັນອັນ ປີກາຍນີ້ເປັນຮູຢູ່ກາງທາງກັບບ່ອນນີ້ແຫຼະເນາະ. ເສັດແລ້ວ. ເສັດແລ້ວເນາະ. ມັນຈະເປັນພຽງບໍ່ນະ? ບໍ່ເຫັນວິວເລີຍເນາະ ມາມືດໂພດ. ຄາປ່ຽນຢາງເນາະ ເລີຍເຮັດໃຫ້ຄ່ຳກ່ອນ ແລ້ວກໍລົດຕິດແດ່ເນາະ ຫຼາຍແນວ ບໍ່ສະດວກປານໃດແຫຼະລົດມື້ນີ້. ຊ້າຍມືເຮົາແມ່ນຄ້າຍທະຫານ ກອງພັນໜຶ່ງໄດ໋ຢູ່ນີ້ໄດ໋ 1,000 ຄົນໄດ໋ຢູ່ນີ້. ໜາວໆນີ້ບໍ່ມີຜູ້ໃດມາເລາະແລະ ນອນຕູ້ຜ້າຫົ່ມ. ໜາວເນາະ ຢູ່ນີ້ເນາະ. ກໍຄິດວ່າອັນອີ່ຫຍັງ ຕົ້ນໄມ້ຈົນບໍ່ເກີດອະ ຢູ່ສູງອະ ເຢັນເນາະ ເຢັນຕະຫຼອດ ເປັນພູຫົວໂລ້ນໄປເລີຍ. ຖ້າເຢັນກວ່ານີ້ກໍໜ້າຈະມີແຕ່ບໍ່ມີຮອດຫຍ້າແລ້ວເນາະ. ຖ້າເຢັນກໍຈະບໍ່ມີຮອດຫຍ້າແລ້ວ ບໍ່ເກີດແລ້ວແຫຼະ. ລັດໂຄ້ງມາໃສ່ກັນໄດ້. ເບິ່ງແບບຍາວໆ ແບບບໍ່ຕ້ອງຕັດເລີຍ. ມັນເປັນຕາເບິ່ງເນາະ ໂອ້ຍ ແຖວນີ້ ຊິຕັດຖິ້ມກໍ ບ່ອນນີ້ກໍຈະເປັນຕາເບິ່ງ. ແມ່ນລົດດາມຄັນເມື່ອກີ້ນີ້ຫວາ ຖ້າເປີດໄຟໃສ່ເຮົາເນາະ. ເຈີສາດໄຟໄລ່ຫຼັງແນ່ ເປັນຈັ່ງໃດເຈົ້າ ເຫຼື້ອມຕາບໍ່? ບໍ່ຕ້ອງແປກໃຈເນາະ ຕັ້ງເປີດເນາະ ຕັ້ງເປີດໃສ່ເນາະ ເຫຼື້ອມຕາເນາະ ວ່າບໍ່ມີມາລະຍາດເນາະ ເອົາຄືນ ເອົາຄືນເນາະ ວ່າຫຍັງເນາະ. ໄດ້ໄຟລ້ຽວນະ ຊິຈອດນີ້ຕິ ຈອດທີມງານຢູ່ນີ້ຕິ. ຟ້າວເຂົ້າໄປແທ້ ກໍໃຫ້ລົດຄັນນັ້ນມາກ່ອນກໍບໍ່ ຕັດໜ້າເຂົາເຮັດຫຍັງ? ໃຫ້ລົດຄັນນີ້ສວນມາ ແລ້ວກໍຈັ່ງເຂົ້າເນາະ. ແມ່ນລະເນາະ ຄັນເມື່ອກີ້ລະ ຄັນເປີດໄຟໃສ່ເຮົາລະ ໄຟເຫຼືອງໆ ແລ້ວເນາະ ຂຶ້ນ 3 ເລີຍເນາະ 3 ໂລເລີຍ ບີບໆ ຂຶ້ນໄປເລີຍ. ເຕີມເນັດໄວ້ກ່ອນເນາະ ເຕີມເງິນໄວ້ກ່ອນ. ບໍ່ຮູ້ວ່າມັນຫຼັກໃດມີສັນຍານຢູ່ຫັ້ນ ເພາະວ່າຂ້ອຍມີເບິດທຸກຫຼັກເນາະ ຫຼັກ 5 ຫຼັກ 9. ສະມາເຂົ້າຍາກແລ້ວລະ ຟຣີນ້ຳເວີຍ ເອີຍ ຫຼີກກ່ອນ ໝື່ນນ້ຳເນາະ ໜ້ອຍດຽວໜຶ່ງເດ້ ຂະໜາດເຫັນບໍ່ ຝົນຕົກນີ້ ບໍ່ໃຫ້ເວົ້າເຖິງ. ອ້າວ ເຂົ້າຍາກແທ້ ເນັດເບິດຊ້ຳບໍ່ຈັກ. ໂອ້ຍ ໝື່ນນະ ຫຍັງວະ ໂອ້ຍ ໜ້ອຍດຽວໜຶ່ງໃນນະ ນ້ຳໜ້ອຍດຽວໜຶ່ງ ຖ້າຫຼາຍກວ່ານີ້ແລ້ວເລີຍ. ຂຶ້ນໄປນີ້ມັນເປັນຮ່ອມໜ້າຜາເນາະ ເນັດຍັງຢູ່ເນາະ ແຕ່ວ່າເຂົ້າບໍ່ໄດ້. ອ້າວ ເຂົ້າເສຍວັນໄມ່ໄດ້. ໂອ້ ໝື່ນນະ ຫຍັງວະ ໂອ້. ຄືວ່າໂພດຄືເຫຼືອແທ້ວະ ຊ່ຳນີ້ໜຶ່ງ. ຂຶ້ນໄປເລີຍບໍ່? ມັກອັນນັ້ນບໍ່? ຈັດໃຫ້ເລີຍ. ອີ່ຫຍັງເນາະ ເມີນກະເດຍກະດໍ. ດູ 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 ດູເທີທຳ. ຊົ່ວໂມງກວ່າໆແລ້ວເນາະ. ເຂົ້າໄປທ່ຽວວັນກໍບໍ່ໄດ້ ຍັງວ່າ ນີ້ໄດ໋ ພາດເຕະບານບໍ່ໄດ້ໄດ໋ເນາະ. ບໍ່ໄດ້ລົງດອກເນາະ ຢາກເບິ່ງຢາກລຸ້ນເນາະ ມັນໄດ້ລຸ້ນເນາະ. ຂຽວລົງມາໄວໆ ສະລໍໜຶ່ງເນາະ ມັນມີໝາກຫີນ. ໄວໆ ອາຈານ ໄວໆ ໄວໆ ໄວໆ. ອ້າວ ຄືເຂົ້າໄປທ່ຽວວັນບໍ່ໄດ້ຊັ້ນນາ. ເວນ. ໄວ້ເນາະ. ມັນບໍ່ມີຫຍັງໃຫ້ແນມເຫັນໄປລະ ທາງໜ້າ ດັບໃຫ້ເຂົາກໍໄດ້ ເຫຼືອມຕາ. ຢ່າວ່າໄດ້ມີຊ້ອນມາ ຢ່າຊ້ອນມາເດີ ຢ່າຊ້ອນມາ ຢ່າຟ້າວ ຂ້ອຍໄປກ່ອນ ຂ້ອຍຂຶ້ນກ່ອນ. ມີດິນສະໄລຢູ່ນີ້ເນາະ. ລົງໃສ່ຂົວນ້ຳເຟືອງເນາະບາດນີ້ ແລ້ວກໍຂຶ້ນໃສ່ຈຸດຊົມວິວ. ທາງໜ້າເຮົາໜຶ່ງຄັນ ໂອ້ ລົດຫຍັງ ເປັນລົດລາກເນາະ. ໜ້າຈະໄມ່ລຶ້ງທາງນະ ເຂົາໜ້າຈະໄມ່ໄດ້ທ່ຽວປະຈຳນະ ເຂົາໜ້າຈະໄມ່ໄດ້ທ່ຽວຕະຫຼອດນະ ເຂົາຄ່ອຍລົງນະ. ຖ້າບໍ່ໄດ້ທ່ຽວຕະຫຼອດກໍຄ່ອຍໆເນາະ ເປັນຕາຢ້ານເນາະ. ຕ້ອງໄດ້ປ່ຽນເກຍລົງເນາະ ລອບຕ່ຳໂພດ ຕ້ອງໄດ້ລົງຊ້າຄືລາວ. ເຂົາໜ້າຈະໄມ່ລຶ້ງທາງນະ ເຂົາໜ້າຈະຢ້ານໆແດ່ນະ. ເຂົາວ່າໜັກກໍບໍ່ແມ່ນແລ້ວເນາະ ໜັກເຂົາເຈົ້າບໍ່ມາເນາະ ເຂົາມາແຕ່ເຄື່ອງເບົາເນາະ. ມີແຕ່ເຮົານີ້ແຫຼະເນາະ ທີມງານເຮົາແຫຼະ ໜັກເທົ່າໃດກໍບືນມາເນາະ. ທີມງານລຸຍເນາະ. ເຂົາໄມ່ຈື່ທາງນະ 100% ນະ ຖ້າວິ່ງແບບນີ້ນະ. ໂຄ້ງເຂົ້າຂົວນ້ຳເຟືອງ ແລ້ວກໍຂຶ້ນໃສ່ຈຸດຊົມວິວເນາະ. ບໍ່ໄດ້ຊົ່ວໂມງປາຍເນາະຄລິບນີ້ ເບິ່ງກັນແບບອີ່ມໆໂລດ ດົນໆເທື່ອ ເອາະມື່ນນ້ຳເນາະ. ມີລົດລົງມາຝັ່ງນັ້ນ. ເປັນລົດລາກມາດ້ວຍຄວາມໄວສູງ. ຈອດກ່ອນຄັບ. ຢູ່ນີ້ບໍ່ມີສັນຍານເດ້ ຢູ່ນີ້ນະ. ບໍ່ມອດນ້ຳ ຈົນນັ້ນກໍນ້ຳເບິດແນ່ ລົງຟາກນັ້ນນ້ຳບໍ່ພໍແຫຼະ. ເປີດນ້ຳເປືອງບໍ່ໄດ້ເນາະ ໄປຟາກນັ້ນບໍ່ພໍເດ້ ຟາກນັ້ນລົງຍາວໄດ້ເປັນຊົ່ວໂມງພຸ້ນເດ້. ຜົມຄິດວ່າຜົມຈະຕ້ອງໄດ້ແຊງຄຸນແລ້ວນະ ຖ້າຄຸນຂຶ້ນຊ້ານະ ທາງໜ້ານີ້ນະ. ລົດອີ່ຫຍັງວະ ຕົງຟົງວະ ຕົງຟົງເນາະ ໜ້າຈະເປັນຕົງຟົງ 420. ວ່າຄຸນຕ້ອງຂຶ້ນຊ້າແນ່ໆເລີຍ. ລໍລະ ເກຍສີ່ໄປເລີຍ ຄັນໄວກໍລາວກໍໄປແລ້ວ. ຢຽບແດ່ ບໍ່ໄດ້ແຮງລະ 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 ທັນບໍ່ເນາະ ເກຍສີ່ເນາະ. ໄດ້ຢູ່ເນາະ. ໜ້າຈະໄປເລີຍເນາະ. ລຽບຊ້າຍໄປເລີຍເນາະ ບໍ່ຕ້ອງກີດທາງໄປ ຢູ່ເລນເຮົາເລີຍ ປ່ຽນເລນກັນແລ້ວນະ ແບ່ງກັນຢູ່ເລີຍນະ. ໝື່ນໜ້າເບິ່ງ. ມັນໂຄ້ງແນມເຫັນ ມັນຈັ່ງແຊງໄດ້ເນາະ ມັນຊື່ມາ ມັນໜັກມືດຊື່ໆ. ທີ່ຈິງຄັນມີລົດມາ ມັນກໍເຫັນໄຟໂລດ. ເຮົາຈື່ໄປແລ້ວເນາະ ທາງເທົ່າໃດ ລອດຕາຍເທື່ອໜຶ່ງແລ້ວເນາະ. ໂຄດໜາວເລີຍຢູ່ນອກ. ແຮງມ້າໃຫຍ່ມັນໄດ້ໃຈປານນີ້ເລີຍເນາະ. ຄວາມຝັນກໍຢາກໄດ້ 750 ພຸ້ນແຫຼະເນາະ ວອນໂວ້ພຸ້ນແຫຼະເນາະ. ມັກອັນມີສາມເພົາຫຼັງຫັ້ນເນາະ ມີເພົາຍົກໄດ້ເພົາໜຶ່ງຫັ້ນ ໂອ້ ມັກສຸດໃຈເລີຍຕົວນັ້ນ. ແຕ່ກໍວ່າແພງໂຄດໆເນາະ. ແຕ່ກໍເວົ້າບໍ່ໄດ້ເນາະ ບາງເທື່ອບາງມື້ບຸນວາສະໜາເຖິງ ເຮົາກໍຈະເອົາຈັກຄັນ ຂໍມີຈັກຄັນຊະໃນຊີວິດໜຶ່ງ ໃນລາວເນາະ ຂໍໄວ້ຄັນໜຶ່ງຊະ. ຄວາມຝັນແຕ່ລະຄົນບໍ່ຄືກັນເນາະ. ບາງຄົນຢາກມີບ້ານມີເຮືອນງາມໆຢູ່ ລົດງາມໆຂີ່ພໍເນາະ. ນີ້ບໍ່ເນາະ ຢາກໄດ້ລົດມາຫາເງິນໂຫດໆງາມໆຄັນໜຶ່ງ ເຮືອນນີ້ບໍ່ສົນໃຈເລີຍຕອນນີ້. ເອົາອາຊີບກ່ອນເນາະ ຢູ່ລົດໄປກ່ອນຊະ ອົດເອົາ. ເຮືອນກໍຢູ່ເຮືອນພໍ່ເຮືອນແມ່ໄປກ່ອນກໍໄດ້. ມີເງິນກໍບໍ່ໄດ້ຢູ່ເນາະ ບໍ່ແມ່ນຫຍັງດອກ ຫາເງິນເຫຼືອແລ້ວຈັ່ງເຮັດ. ສຸດແລ້ວບາດນີ້ ເລາະໄປຈັກໜ້ອຍກໍຮອດມອນຊະວິວເນາະ. ມອນຊະວິວດຽວນີ້ເຂົາໃຊ້ໄຟແຫຼະ ມີໄຟໂຊລາເຊວ ຫາກໜ້າຈະບໍ່ຮຸ່ງເນາະ ມັນບໍ່ມີແດດ ໂຊລາເຊວບໍ່ໄດ້ສາກ ບໍ່ເຈີແສງແດດ ໜ້າຈະຮຸ່ງເພາະຮິບຮີນີ້ແຫຼະ. ລອງລຸ້ນກັນເນາະວ່າມີສັນຍານບໍ່. ຖ້າມີສັນຍານກໍຈະນອນນະ ຖ້າບໍ່ມີກໍຈະລົງເລີຍ. ຈະບໍ່ເຫຼືອ. ມີໄຟບໍ່ເນາະ? ມີຢູ່ເນາະ. ເລີ່ມແນມເຫັນໄຟເປັນຈຸດຊົມວິວແລ້ວ. ມີຢູ່ເນາະ ຮຸ່ງຢູ່ເນາະ ສະແດງວ່າມີແດດຢູ່ ຫຼືວ່າໄຟໂຊລາເຊວນະ ເຂົາຈື່ໄດ້. ຢູ່ເທິງກໍມີໄຟ ບໍ່ຮູ້ວ່າເຮັດຫຍັງຢູ່ຫັ້ນນະ ໜ້າຈະເປັນປ້ອມຍາມ ບໍ່ເຄີຍເຫັນຈັກເທື່ອ ຫາກະເຫັນມື້ນີ້ແຫຼະເນາະ. ເພິ່ນກໍດຶງໄຟຟ້າມາແລ້ວຕິ ໜ້າຈະດຶງໄຟຟ້າມາແລ້ວເນາະ. ຮອດແລ້ວ ຈອດທີ່ບໍ່? ຈອດທີ່ບໍ່ໄດ້ນະ ແຄບເກີນ. ໂລ່ງໂຈ່ງເລີຍ ເລືອກບ່ອນຈອດເລີຍເນາະ. ໄຟໂຊລາເຊວເນາະ. ໂອ້ ຫີນຫຼາຍແທ້ວະ. ບໍ່ໄດ້ໄປເກັບຫີນເອົາກ່ອນຫວາ ກວມເອົາກ່ອນເນາະ ກວມເຄິ່ງກາງກ່ອນ ກວມຕ້ອງກວມໃຫ້ແມ່ນເລີຍເນາະ. ກວມບໍ່ແມ່ນ ຢາງໄປຢຽບລະເບີດແຕກຕຸ້ມເລີຍ. ງຽບກິບ ກາງຄືນບໍ່ມີຫຍັງລະ. ຂໍເບິ່ງສັນຍານແປັບ. ເບິ່ງກ່ອນ ຫຼັກ 9 ຫາຍເນາະ ລຸ້ນຫຼັກ 5. ໂອ້ ຫຼັກ 5 ເຕັມຕື້ເລີຍ. ດຽວຂໍເຊັກຢູທູບກ່ອນແປັບໜຶ່ງ. ເຕັມແທ້ບໍ່ເຕັມຫຼອກ ເນັດເບິດບໍ່ຈັກ ໃຊ້ເນັດເບິດເນາະ. ນະ ສາເຫດທີ່ວ່າເຕີມເງິນໄວ້ເມື່ອກີ້ເນາະ ເພາະບໍ່ຮູ້ວ່າຢູ່ນີ້ມັນຫຼັກຫຍັງ. ດຽວຄັນວ່າມີສັນຍານກະ ມັນໜ້າຈະມີຄລິບຕໍ່ໄປ. ດຽວຂໍເຊັກສັນຍານກ່ອນ ແລ້ວຈະບອກວ່າຄລິບຕໍ່ໄປຈະມີບໍ່. ໂອເຄເນາະ ມີ ດຽວເຮົາຈະພັກຢູ່ນີ້ ດຽວຄລິບຕໍ່ໄປດຽວພາລົງຍາວໆເລີຍເນາະ. ເບິ່ງດູ 60 ຕົ້ນລົງແບບໃດ ບໍ່ມີນ້ຳ ພາລົງເນາະ. ໂອເຄ ດຽວເຈີກັນຄລິບໜ້າ. ຄລິບນີ້ໄປກ່ອນເນາະ ບາຍບາຍ.